ܫܠܡܐ ܘܚܙܘܝܐ ܪܚܝܡܐ ܕܦܪܘܣ ܚܙܘܐ ܣܘܒܪܐ TV. ܫܪܝܢܐ ܥܡܝܟܘ ܟܪܘܠܬܐ ܩܡܝܬܐ ܡܝ ܬܚܪܙܬܐ ܕܡܣܝܘܢܐ ܕܡܫܝܚܐ ܥܡܘܫܝܕܐ، ܒܬܪ ܡܐ ܕܨܐܡ 40 ܝܘܡ̈ܐ ܘܠܝܠܝܘ̈ܬܐ. ܓܘ ܕܐܕܥܝܢܐ ܐܘ ܡܝܕܢܐ، ܟܘܠܐ ܒܝ ܬܚܪܙܬܐ ܕܐܕܝܘܡܐ ܟܠ ܡܕܐ ܥܠ ܐܘ ܨܘܡܐ، ܘܥܠ ܐܢ ܡܣܝܘܢ̈ܐ ܬܠܬܐ ܕܟܬܝܒ̈ܐ ܢܐ ܒܘܢܓܠܝܘܢ ܩܕܝܫܐ. ܘܐܠܝ ܟܡܫܬܘܬܦ ܥܡܝ ܘܡܦܢܐ ܥܠ ܟܠܗ ܐܫܘܘܠܝܕܢ، ܡܥܠܝܘܬܗ ܕܐܒܘܢ ܡܪܝ ܝܘܣܛܝܢܘܣ ܒܘܠܘܣ ܣܦܪ، ܡܝܛܪܘܦܘܠܝܛܐ ܕܙܚܠܐ ܘܐܠܒܩܥ. ܒܫܝܢܐ ܘܒܫܠܡܐ سيدنا. ܒܫܝܢܐ، ܐܗܠܐ ܒܦܝܐ. ܒܪܟ ܐܠܗܐ ܡܒܪܟ، ܒܫܝܢܐ. ܒܩܡܝܬܐ ܕܝ ܬܚܪܙܬܐ ܕܐܕܝܘܡܐ، ܡܪܠܝ ܐܢܘ ܡܫܝܚܐ ܨܐܡ. ܘܐܚܢܐ ܟܒܪܢܫ̈ܐ ܡܫܝܚܝ̈ܐ ܕܝܠܢܐܝܬ ܒܩܡܝܬܐ ܕܐܘ ܨܘܡܐ، ܟܐܬܐ ܠܒܠܝܢܐ ܓܠܒܐ ܫܘܘܠ̈ܐ ܡܫܚܠܦ̈ܐ. ܟܝܒܢ ܕܕܥܝܢܐ ܡܢܘܟ ܐܕܝܘܡܐ، ܡܢܝܘ ܐܘ ܣܘܟܠܐ ܕܐܘ ܨܘܡܐ ܐܚܢܐ ܟܡܫܝܚܝ̈ܐ، ܘܐܝܟܐ ܟܚܙܝܢܐ ܠܗ ܐܘ ܡܝܕܢܐ ܒܘܢܓܠܝܘܢ ܩܕܝܫܐ. ܐܝ، ܬܘܕܝ ܐܘܢܣܬܐ، ܝܥܢܝ ܐܘܠ ܟܪܘܠܬܐ ܝܘ ܟܡܝܢܐ ܒܫܝܢܐ ܘܒܫܠܡܐ ܐܦܟܘ، ܘܐܢ ܫܐ ܐܠܗܐ ܗܘܐ ܨܘܡܐ ܡܒܪܟܐ ܥܠ ܐܣܘܪ̈ܝܐ ܘܡܫܝܚܝ̈ܐ ܟܠܗ. ܗܝܐ فكرة ܕܐܘ ܨܘܡܐ، ܐܘ concept، ܝܥܢܝ ܐܘ مفهوم ܕܐܘ ܨܘܡܐ، ܗܢܘ، ܝܥܢܝ ܟܝܒܢ ܕܡܝܢܐ ܠܗ ܠܐ ܬܝܘ ܒܣ ܓܒܐ ܡܫܝܚܝ̈ܐ، ܗܢܘ ܨܘܡܐ ܥܒܪ ܣܬܐ ܓܒܐ ܝܗܘܕܝ̈ܐ ܘܓܠܒܐ ܡܢ ܢܫ̈ܐ ܚܪ̈ܢܐ ܣܬܐ ܡܩܡ ܡܫܝܚܐ، حتى ܥܒܕܬ ܨܢܡ̈ܐ ܣܬܐ، ܚܢܦ̈ܐ ܣܬܐ ܥܒܕܝ ܗܘܘ، ܨܝܡܝ ܗܘܘ. ܒܣ طبعا ܟܠ ܚܕ ܨܡ ܗܘܐ ܠܘ ܐܠܗܐ ܕܝܕܗ، ܒܘ شكل ܕܝܕܗ، ܒܗܢܐ ܕܝܕܗ. ܐܚܢܐ ܟܚܙܝܢܐ ܐܘ ܨܘܡܐ، طبعا ܐܘ مفهوم ܕܐܘ ܨܘܡܐ ܡܢܝܘ. إذا ܟܚܝܪܝܢܐ ܥܠܗ ܚܕ ܡܕܐ ܕܟܬܠܗ علاقة ܒܝ ܗܝܡܢܘܬܐ، ܒܘ ܕܝܢܐ، ܐܘ ܨܘܡܐ ܨܝܡܝ ܗܘܘ ܕܡܝܢܐ ܒܝ ܕܝܬܝܩܝ ܥܬܝܩܬܐ ܐܗ ܝܗܘܕܝ̈ܐ ܨܝܡܝ ܗܘܘ، ܕܡܝܢܐ ܠܓܢܝ ܬܝܒܘܬܐ ܐܟܬܪ ܡܕܐ. ܝܥܢܝ ܐܘ ܚܒܪܐ ܕܐܘ ܨܘܡܐ ܐܟܬܪ ܡܕܐ ܡܨܪܐ ܗܘܐ ܒܝ ܬܝܒܘܬܐ. ܒܝ ܡܫܝܚܝܘܬܐ ܡܓܝܪ ܟܝܟܐ، زايد ܥܠܗ غير ܡܢ ܬܝܒܘܬܐ، أكيد زايد ܥܠܗ ܡܝܕܢ̈ܐ. ܒܣ ܐܝ ܒܕܝ ܕܐܘ ܨܘܡܐ ܒܘ ܟܬܒܐ ܩܕܝܫܐ، بالحقيقة ܟܚܙܝܢܐ ܠܗ ܒܝ ܫܡܝܐ. ܐܝܢܐ ܩܕ ܐܠܗܐ ܛܠܒ ܠܗ ܡܝ ܐܕܡ ܘܚܘܐ ܕܨܝܡܝ ܥܠ ܐܘ ܕܘܡܐ ܕܝ معرفة ܕܘ خير ܘܕܘ شر ܝܥܢܝ. ܟܝܬܘ ܡܢ ܐܒܗ̈ܬܐ ܟܡܝ ܬܡܐ ܣܬܐ ܨܘܡܐ ܗܘܐ. طبعا يمكن ܬܘܐ ܨܘܡܐ، ܠܐ ܬܘܐ ܨܘܡܐ، ܟܐܟܠܝ ܗܘܘ ܟܠ ܡܕܐ. ܗܢܘ ܠܐ ܝܒܢ ܕܡܝܢܐ ܨܘܡܐ، لأنه ܨܘܡܐ ܚܕ ܕܘܟܪ ܟܨܝܡ ܕܡܝܢܐ وقت ܨܝܡ ܒܬܪ ܟܐܟܠ. فܗܢܘ ܠܐ ܬܘܐ ܨܘܡܐ، لأنه ܠܐ ܟܠܙܡ إنه ܕܐܟܠܝ ܗܘܘ أبدا ܡܢܗ. ܒܣ ܚܙܝܢܐ ܒܬܪ ܒܘ ܟܬܒܐ ܩܕܝܫܐ، ܚܙܝܢܐ ܐܟܬܪ ܡܕܐ ܕܡܝܢܐ ܒܕܐ ܠܗ ܐܘ ܨܘܡܐ، ܚܙܝܢܐ ܠܗ ܒܬ ܡܕ ܡܘܫܐ ܘܥܡܗ ܒܕܐ ܠܗ ܕܡܝܢܐ ܨܝܡ. ܒܣ ܐܟܬܪ ܡܕܐ ܐܬܝ ܕܡܝܢܐ ܣܬܐ ܒܝ شريعة ܕܢܒܝ̈ܐ، ܐܝܢܐ ܩܕ ܟܡܝ ܗܘܘ ܠܘ ܥܡܐ إنه ܕܨܝܡܝ، لأنه ܐܘ ܨܘܡܐ رمز ܕܝ ܬܝܒܘܬܐ ܗܘܐ. ܟܕ ܡܪܠܝ ܠܐ ܒܣ ܐܘ ܥܡܐ ܝܗܘܕܝܐ، حتى ܐܢ ܢܫ̈ܐ ܕܠܐ ܬܘܐ ܢܐ ܣܬܐ ܝܗܘܕܝ̈ܐ ܠܐ ܡܗܝܡܢܝ ܗܘܘ ܒܐܠܗܐ، ܗܢܝ ܣܬܐ ܨܝܡܝ ܗܘܘ. ܕܐܡܪܢܐ ܚܕ ܡܢ ܐܘ ܥܡܐ ܕܢܝܢܘܐ. ܐܝܢܐ ܩܕ ܐܙܠܗ ܝܘܢܢ ܬܡܐ ܘܡܪܠܗ إنه ܓܕ ܡܩܠܘܒܐ ܐܝ ولاية ܟܠܗ ܕܠܐ ܬܝܒܘܬܐ روحية، ܗܝ ܝܘܢܢ ܠܐ ܛܠܒ ܠܗ ܢܫܐ ܕܨܝܡ. ܠܐ ܛܠܒ ܠܗ ܡܝ ܢܫܐ ܕܨܝܡ. ܗܝ ܡܩܡ ܪܘܚܗ ܘܥܡܗ ܘܡܠܟܗ ܘܥܡܗ ܟܠܗ، حتى ܕܡܝܢܐ ܐܗ حيوان ܣܬܐ، ܟܠܗ ܗܘܟܐ ܒܕܠܗ ܥܡ ܚܕܕܐ ܨܝܡܝ 3 ܝܘܡ̈ܐ. فܐܘ ܨܘܡܐ ܟܬܘܐ ܠܗ علاقة ܒܝ ܬܝܒܘܬܐ. ܗܠܐ ܐܝܟܐ ܟܚܙܝܢܐ ܠܗ ܐܚܢܐ ܒܘ ܟܬܒܐ ܩܕܝܫܐ، ܟܚܙܝܢܐ ܠܗ ܐܝܢܐ ܩܕ أنبياء ܟܡܝ ܗܘܘ ܕܡܝܢܐ إنه قدسوا صوما، ܗܢܘ ܐܘ فكر حقيقي، قدسوا صوما، إنه ܝܗܘܕܝ̈ܐ ܨܝܡܝ ܗܘܘ. ܘܗܢ ܡܢܗ ܡܥܒܪܗ ܐܝ عادة ܕܐܘ ܨܘܡܐ ܕܘ ܝܘܡܐ ܕ3 ܘܝܘܡܐ ܕ5. ܐܘ ܝܘܡܐ ܕ2 ܘܝܘܡܐ ܕ5. ܗܘܟܐ ܗܘܐ ܒܩܡܝܬܐ؟ ܓܒܐ ܝܗܘܕܝ̈ܐ ܗܢ ܡܢܗ. ܗܢ ܡܢܗ. ܐܗ ܦܪ̈ܝܫܝܐ ܨܝܡܝ ܗܘܘ ܕܡܝܢܐ ܗܢܘ. ܐܗ ܡܫܝܚܝ̈ܐ ܒܬܪ ܣܡܗ ܝܘܡܐ ܕ4 ܘܝܘܡܐ ܕܥܪܘܒܬܐ. طبعا ܟܬܠܗ علاقة ܐܘܟܐ ܒآلام ܕܘ ܡܫܝܚܐ، ܒܡؤامرة ܝܘܡܐ ܕ4، ܒܒܚܫܐ ܕܡܝܢܐ ܝܘܡܐ ܕܥܪܘܒܬܐ. ܐܘ ܨܘܡܐ ܕܡܝܢܐ ܚܘܙܝܢ ܒܝ ܡܫܝܚܝܘܬܐ، ܒܝ ܕܝܬܝܩܝ ܥܬܝܩܬܐ، ܐܘ ܨܘܡܐ فرق ܗܘܐ ܥܠ ܐܘ ܨܘܡܐ ܕܥܕܐ. ܐܚܢܐ ܥܕܐ ܟܐ ܨܝܡܝܢܐ بشكل ܐܚܪܢܐ، ܕܡܝܢܐ ܨܝܡܝܢܐ ܥܠ ܐܘ ܒܣܪܐ، ܨܝܡܝܢܐ ܥܠ ܐܓܘܝܬܐ، ܥܠ ܟܡܐ ܕܥܝ ܕܚܝ̈ܐ ܘܝܢ ܗܢܐ. ܒܝ ܕܝܬܝܩܝ ܥܬܝܩܬܐ، ܝܥܢܝ، ܙܡܢܐ ܕܗܘܕܝ̈ܐ ܠܐ ܗܘܐ ܨܝܡܝܐ، ܨܘܡܝܐ ܗܘܐ انقطاع ܟܡܝܠܐ، ܝܥܢܝ ܠܐ ܐܟܠܝ ܗܘܐ ܕܡܝܢܐ ܠܥܨܪܝܐ ܐܘ ܠܫܬ ܐܘ ܠܬܠܬܐ. ܨܝܡܝܐ ܗܘܐ ܒܬܪ ܢܩܐ ܕܐܟܠܝ ܗܘܐ ܡܕܐ ܗܢܐ، لأنه ܟܠ ܡܕܐ ܐܟܠܝ ܗܘܐ؟ ܩܕܪܝ ܗܘܐ ܐܟܠܝ ܗܘܐ ܟܠ ܡܕܐ، ܠܝܬ ܗܘܐ ܡܕܐ ܡܢܥ. ܐܠܐ ܕܡܕܐ ܟܬܝܐ ܗܘܐ ܒܘܟܬܐ ܓܒܝܐ محرمة إنه ܠܟܘܐ ܕܐܟܠܝ ܠܗ، ܚܕ شكل ܡܚܝܐ ܘܝܢ ܠܟܘܐ ܕܐܟܠܝ ܗܘܐ ܡܢܗ. ܗܠܐ ܓܒܝܢܐ ܒܡܫܝܚܝܘܬܐ، ܕܚܘܙܝܢܐ ܐܘ ܨܘܡܐ، ܡܫܝܚܐ ܠܐ ܡܚܕܕ ܠܗ ܡܢ شكل ܕܨܘܡܐ. ܝܥܢܝ ܐܡܪ ܠܗ ܢܩܐ ܗܝܐ ܨܝܡ ܘܨܝܡ انقطاع ܟܡܝܠܐ، ܩܛܘܥܐ ܟܡܝܠܐ. ܕܠܐ ܡܝܣܬܐ؟ ܕܠܐ ܡܝܣܬܐ. ܗܝܐ ܢܩܐ ܕܨܝܡ ܡܫܝܚܐ ܨܝܡ 40 ܝܘܡܐ ܝܘܚ. ܒܬܪ ܚܘܙܝܢܐ ܡܪܝ ܦܘܠܘܣ ܬܐ ܢܩܐ ܗܢܐ ܚܕ عادة ܕܗܘܕܝ̈ܐ ܨܡ ܗܘܐ، ܘܕܟܝܪܘܣ ܬܐ ܢܩܐ ܨܝܡ ܗܘܐ ܗܝܐ ܘܗܢܐ. ܒܣ ܡܫܝܚܐ ܠܐ ܐܡܪ ܠܗ ܐܝ ܕܪܒܐ ܕܨܝܡܝܢܐ ܘܡܢ شكل ܕܨܝܡܝܢܐ ܘܗܢܐ. ܒܣ ܐܝ ܥܕܬܐ ܢܩܐ ܕܐܬܝܐ ܐܦܬܟܪ ܠܗ ܒܘ ܨܘܡܐ ܐܝ ܕܪܒܐ ܟܬܒܐ: ܕܥܝܪܐ ܠܘܚܐ ܠܐܢܣܐܢ ܩܡܝܐ. آدم وحواء ܝܥܢܝ. ܐܝ. ܐܝܢܐ ܩܕ ܐܠܗܐ ܕܚܠܩ ܠܗ آدم وحواء، ܝܥܢܝ ܠܐ ܐܟܠܝ ܗܘܐ ܒܣܪܐ. ܠܐ ܐܟܠܝ ܗܘܐ ܒܣܪܐ. ܠܐ ܥܒܪ ܐܘ ܒܣܪܐ ܠܚܝܬܗ، حسب ܟܬܒܐ ܩܕܝܫܐ ܟܐ ܐܡܪܢܐ. يمكن ܐܠܐ ܒܬܪ ܡܝ ܢܘܚ. ܡܕܐ طبيعة يمكن. ܐܟܠܝ ܗܘܐ، ܐܝ، ܐܟܠܝ ܗܘܐ ܟܠ ܡܕܐ، ܐܡܪ ܠܗ ܟܠ ܥܣܒܐ، ܟܠ ܦܝܪܐ، ܟܠ ܦܠܢܬܐ ܘܠܚ ܡܐܟܠܐ. ܦܐ ܚܘܙܝܢܐ ܗܬܐ ܠܝܬ ܗܘܐ ܠܗ، ܠܐ ܟܐ ܐܟܠ ܗܘܐ. ܒܬܪ ܡܝ ܛܘܦܢܐ ܕܢܘܚ، ܒܕܠ ܠܗ ܟܐ ܐܟܠܝ ܒܣܪܐ. ܦܐ ܐܘ ܨܘܡܐ ܒܟܬܒܐ ܩܕܝܫܐ ܐܬܝ ܒܘ ܫܟܠܢܐ. ܗܠܐ، ܚܕ ܐܡܪ ܠܝ ܠܟ، ܘܡܫܝܚܐ ܠܐ ܐܡܪ ܠܗ ܐܘ شكل ܕܘ ܨܘܡܐ، ܗܝܐ ܨܡ ܠܗ ܨܝܡ، ܘܐܡܪ ܠܗ ܣܬܐ ܟܝܬܘ ܗܢܐ ܡܢ تجارب، ܗܢܐ ܡܢ ܢܣܝܘܢܐ، ܠܐ ܟܐ ܢܦܩܝ، ܐܘ ܠܐ ܟܐ ܚܠܨ ܚܕ ܡܢܗ ܐܠܐ ܒܘ ܨܘܡܐ. ܟܐ ܐܡܪ هذا جنس لا يخرج إلا بالصوم والصلاة. ܝܥܢܝ، ܐܝ تجرباثܐ، ܐܝ ܢܣܝܘܢܢܐ، ܠܐ ܟܐ ܬܝܡܐ، ܠܐ ܟܐ ܢܦܩ، ܠܐ ܟܐ ܩܕܪ ܐܢܣܢ ܥܠܗ، ܐܠܐ ܥܡ ܐܝ ܨܘܡܐ ܘܐܝ ܨܠܘܬܐ. ܗܬܐ ܕܕܟܝܪܐ ܒܟܬܒܐ ܩܕܝܫܐ. ܘܚܘܙܝܢܐ ܒܬܪ ܢܩܐ ܡܫܝܚܝ̈ܐ، طبعا، ܡܥܒܪ ܐܝ ܐܘ ܨܘܡܐ ܠܗܢܐ. على مثال، ܥܡܐ ܟܠܗ ܕܨܝܡܝ ܗܘܐ ܚܕ ܐܡܪ ܠܝ ܠܟ ܐܘ ܨܘܡܐ رمز ܕܬܝܒܘܬܐ. ܗܠܐ ܒܡܫܝܚܝܘܬܐ، ܐܘ ܨܘܡܐ ܠܐ ܦܐܫ ܒܣ ܠܬܝܒܘܬܐ. ܝܥܢܝ، ܠܐ ܒܣ ܐܘ ܐܢܣܢ ܢܩܐ ܕܟܐ ܒܥܐ ܬܝܒ ܐܘ ܟܐ ܒܥܐ ܦܠܢ ܟܐ ܨܝܡ، ܠܐ. ܐܘ ܨܘܡܐ ܟܬ ܠܗ ܥܒܪ بأفكار ܐܚܪ̈ܢܐ ܣܬܐ، ܗܘܐ ܚܕ ܟܡܝ ܡܥܡܕ ܒܡܫܝܚܝܘܬܐ ܐܘ ܨܘܡܐ. ܝܥܢܝ ܗܘܐ ܠܗ ܛܘܦܣܐ ܡܫܝܚܝܐ. ܦܐ ܐܚܢܐ ܐܕܝܘܡ مثلا ܟܐ ܨܝܡܝܢܐ ܠܐ ܒܣ ܠܬܝܒܘܬܐ، ܟܐ ܨܝܡܝܢܐ ܕܡܩܘܝܢܐ ܐܘ إرادة ܕܝܕܢ، ܝܥܢܝ ܟܝܬܘ أسباب يمكن ܕܐܬܝܢܐ ܥܕܐ ܒܫܬܓܠܝ ܥܠܝܗ. ܒܩܡܝܬܐ ܕܝ ܩܪܝܪܬܐ ܕܝ ܬܚܪܙܬܐ ܕܐܕܝܘܡ، ܐܡܪ ܠܝ ܐܢ ܡܫܝܚܐ ܨܝܡ. ܟܝ ܒܘܟ ܕܡܬ ܠܢ ܥܠ ܐܘ ܙܒܢܐ ܕ40 ܝܘܡܢ̈ܐ ܘܩܝ ܨܝܡ؟ ܗܠܐ، ܐܘ ܡܫܝܚܐ ܫܒܚܐ ܠܫܡܗ ܠܝܬ ܗܘܐ ܒܥܙܐ ܕܨܘܡܐ، ܗܝ ܐܠܗܐ ܝܘ. ܒܣ ܟܐ ܚܙܝܢܐ ܒܟܬܒܐ ܩܕܝܫܐ ܐܢ ܠܐ ܒܣ ܡܫܝܚܐ ܨܝܡ 40 ܝܘܡܐ، ܚܙܐ ܠܢ ܕܡܘܫܐ ܨܝܡ 40 ܝܘܡܐ، ܘܢܩܐ ܕܐܙܠ ܠܘ ܛܘܪܐ ܘܡܩܒܠ ܠܗ وصية ܡܢ ܐܠܗܐ، ܘܐܠܝܐ ܣܬܐ ܨܝܡ 40 ܝܘܡܐ. ܘܡܫܝܚܐ ܣܬܐ ܒܬܪ ܨܝܡ 40 ܝܘܡܐ. ܡܢ ناحية ܕܡܝܢܐ practically، ܚܕ ܟܡܝ ܡܢ ناحية عملية، 40 ܝܘܡܐ ܗܝ ܐܝ ܩܕܪܐ ܟܡܠܬܐ ܕܘ ܐܢܣܢ ܕܩܕܪ ܦܐܫ ܠܐ ܡܐܟܠܐ. ܗܕܟ ܕܡܫܝܠܢܐ ܗܘܐ ܐܢ مثلا ܩܝ ܠܐ 20 ܐܘ 30، ܐܢ ܡܚܕܕ 40؟ 40 لأنه كمال ܕܘ ܐܢܣܢ، ܝܥܢܝ ܗܢܐ ܐܝ ܩܕܪܐ ܟܡܠܬܐ ܕܘ ܐܢܣܢ، ܙܕ ܡܘܚܐ ܠܐ ܒܗ. ܥܠ ܐܘ ܚܣܐ ܟܬܒ ܒܟܬܒܐ ܩܕܝܫܐ ܥܠ ܡܫܝܚܐ ܐܡܪ ܠܗ، ܒܬܪ 40 ܝܘܡܐ ܟܦܢ. ܐܝ معنى إمكان ܗܕܐ، ܗܢܐ ܐܝ ܩܕܪܐ ܕܘ ܐܢܣܢ. ܠܐ ܟܐ ܡܫܓܠܢܐ ܚܕ ܥܠ ܡܫܝܚܐ ܚܕ ܐܠܗܐ، ܐܘ ܐܠܗܐ ܟܬ ܠܗ، ܠܝܬ ܠܗ إمكان ܟܠ ܡܕܐ ܟܬ ܠܗ، ܒܣ ܡܫܓܠܢܐ ܚܕ ܦܓܪܐ ܚܕ جسد، ܗܢܐ ܝܘ. ܕܬܪܬܝ ܩܝ ܨܝܡ 40 ܝܘܡܐ، ܐܘ ܨܘܡܐ ܡܫܝܚܐ ܡܘܠܦ ܠܗ ܠܢ ܒܘ ܫܟܠܢܐ، ܐܢ ܢܩܐ ܕܒܕܐ ܠܗ ܐܝ ܒܕܐܝܐ ܕܘ ܫܘܓܠܝܕܗ، ܒܝ ܕܝ بشارة، ܕܝ ܐܓܪܬܐ، ܕܝ رسالة، ܐܝ ܣܒܪܬܝܕܗ، ܒܕܐ ܠܗ ܡܝ ܩܡܐ ܕܒܕܐ، ܝܥܢܝ ܒܝܢ ܡܥܡܘܕܝܬܐ، ܐܝ ܣܒܪܬܐ ܟܬ ܗܘܐ ܐܝ ܐܘ ܨܘܡܐ. ܩܝܘ؟ لأنه ܟܝܬ ܩܘܡܐ ܚܕ ܟܡܝ مشروع، projet ܕܚܪܣܬܐ ܪܒܬܐ. ܩܘܡܐ ܟܘܕܘ ܥܝܐ ܡܩܐ 30 ܫܢ̈ܐ ܘ30 ܝܪ̈ܚܐ تقريبا، ܗܢܘ ܫܘܓܠܘ ܓܠܒܐ ܪܒܐ ܗܘܐ، ܘܟܝܬܘ ܒܣܒܪܬܘ، ܟܝܬܘ ܒܫܪܐ، ܟܝܬܘ ܗܠܟܘ، ܟܝܬܘ ܡܙܠܘ ܡܬܝܘ، ܟܝܬܘ ܢܣܝܘܢܐ، ܟܝܬܘ ܬܟܬܘܫܐ مشاكل ܩܘܛܪܐ ܥܡ ܐܗܘܕܘܝܐ، ܡܗܘܐ ܫܩܘܠܘ، ܟܝܬܘ، ܝܥܢܝ ܟܘܒܥ ܡܚܘܐ ܠܢ إنه إنسان ܒܘܬ ܨܘܡܘ ܬܘܐ ܚܕܟܡܝ استعداد ܐܘܟܐ، ܬܘܐ ܛܘܝܒܘ، ܕܡܛܝܒ، ܕܡܚܕܪ ܪܘܚܐ ܠܘ مشروع ܕܗܝܐ ܐܬܝ ܠܓܢܗ. ܥܠ ܐܘܟܐ صايم 40 ܝܘܡ̈ܐ، ܘܗܝܐ ܠܐ ܬܘܐ ܣܢܝܩܘܝܐ ܕܨܘܝܡ. ܒܣ ܗܝ ܐܘܣܬܐ ܠܓܢ ܡܘܠܦ ܠܢ ܐܚܢܐ، إنه نقاط ܟܬܠܢ مستعملينا، مستفدينا ܐܚܢܐ ܣܬܐ ܡܝ ܒܘܪܟܬܬܐ ܕܘ ܨܘܡܘ، نقاط ܕܘܐ ܠܢ ܥܐܕ̈ܐ، ܕܘܐ ܠܢ مناسبات، نقاط ܣܬܐ ܕܡܝܢܐ ܟܒܥܝܢܐ ܣܘܝܢܐ مشروع ܪܒܘ، ܐܘ ܟܝܬ ܩܘܡܝܢܐ ܡܕܐ ܪܒܘ، ܨܝܡܝܢܐ ܐܚܢܐ ܣܬܐ ܝܘܡܘ ܬܪܝ ܬܠܘܬܐ ܗܠ ܡܕܐ ܕܚܕ ܩܘܕܪ، ܠܐ ܬܝܘ ܫܪܛ ܬܘܐ انقطاع، ܨܝܡܝܢܐ ܡܕܐ ܕܥܝܬܘ ܕܡܚܬܘܠܗ، ܝܥܢܝ، ܗܢܘ ܟܘ منفعة ܓܠܒܐ. ܦܡܫܝܚܘ ܒܕܐ ܠܗ ܒܘ ܨܘܡܘ لأنه ܚܙܐ ܠܗ إنه بداية مشروع ܟܡܐ ܕܡܫܪܐ ܒܬܚܪܙܬܘ ܒمشروع projet ܪܒܘ، إنه ܠܘܙܡ ܒܘܕܐ ܒܨܘܡܘ، ܚܕܟܡܝ ܗܢܘ ܟܡܩܕܫ ܐܝ ܢܦܫܘ ܘܐܘ ܦܓܪܘ مع إنه ܗܝܐ ܩܕܝܫܘ ܝܘ. ܘܗܬܐ ܣܬܐ ܡܝ ܚܣܪܐ ܣܬܐ ܕܡܘܠܦ ܠܢ ܐܚܢܐ ܣܬܐ إنه ܨܝܡܝܢܐ. ܬܪܝܨ ܣܝܕܢܐ. ܐܝܢܐ ܩܕ ܟܘ ܨܝܡܝܢܐ، ܗܠ ܟܠܘܙܡ ܪܚܩܝܢܐ ܡܝ ܒܪܝܬܘ ܟܘܠܗ، ܡܢܘܫ ܕܚܕܘܪܝܢܐ ܣܬܐ؟ ܗܠܐ ܚܙܝ، ܐܚܢܐ ܠܝܒܢ ܨܝܡܝܢܐ ܚܕ ܫܘܒܚܘ ܠܫܡܗ ܡܘܪܢ ܣܡ ܠܗ، ܩܕ ܡܘܪܢ صايم 40 ܝܘܡ̈ܐ، ܐܙܠ ܠܝ ܛܘܪܘ، ܐܙܠ ܠܝ ܒܪܝ، ܐܙܠ ܠܝ ܡܕܒܪܘ، صايم ܬܡܘ. ܐܚܢܐ ܩܕ ܡܫܝܚܘܝܢܐ ܩܕ ܨܝܡܝܢܐ، ܠܬܢܐ مجبور إنه ܢܦܩܝܢܐ ܕܡܝܢܐ، ܗܠܐ ܟܝܬܘ ܗܢ ܡܢܝ ܟܡܘ ܝܘܡ̈ܐ ܡܘ ܨܘܡܘ ܟܙܢܐ ܠܐ ܕܝܪܐ، ܟܙܢܐ ܦܝܫܝ ܡܩܕܢ ܟܡܘ ܝܘܡ̈ܐ ܐܘܟܐ ܒܨܠܘܬܘ، ܟܡܝܢܐ retreat ܐܘ رياضة روحية ܝܘ ܡܕܐ، ܝܥܢܝ ܟܣܝܡܝ ܫܗܪܘ ܪܘܚܢܘܝܘ، ܟܣܝܡܝ مسائل ܛܒܘ ܝܘ. ܚܕ ܩܘܕܪ ܟܝܣܘ ܝܘ ܟܣܘܝܡ ܠܗ. ܒܣ ܐܝ ܝܘܡܢ̈ܐ ܕܡܝܢܐ ܟܠ إنسان ܟܬܠܗ ܫܘܓܠܘ، 40 ܝܘܡ̈ܐ ܝܥܢܝ، ܐܘ 50 ܝܘܡ̈ܐ ܟܘ ܨܝܡܝ إنسان، غالبا الإنسان ܟܬܠܗ ܫܘܓܠܘܢܐ، ܟܬܠܗ ܒܝܬܘ، ܟܬܠܗ عائلة، ܟܬܠܗ دراسة، ܟܬܠܗ ܗܢܘ، ܠܝܒܗ ܣܘܝܡ. ܒܣ إنه ܕܡܝܢܐ ܒܘ weekend، ܝܥܢܝ ܒܝ ܚܪܬܘ ܕܝ ܫܒܬܘ، ܒܝ holiday ܙܝܘ، ܟܡܘ ܝܘܡ̈ܐ ܕܡܝܢܐ ܝܘܡܘ ܬܪܝ، ܐܘܟܐ ܠܐ ܬܝܘ ܚܪܒܘ، ܡܕܐ ܟܝܣܘ ܝܘ، لأنه ܐܝܢܐ ܩܐ ܐܘܟܐ ܐܘ ܦܓܪܘ ܟܡܬܢܚ ܡܝ ܚܕܟܡܐ ܡܝ مشاكل ܡܩܘܛܪܐ ܕܘ ܥܠܡܘ، ܟܘ ܡܪܚܩ ܡܝ ܗܘܐ ܕܝ ܒܪܝܬܬܐ، ܡܝ عجازة ܕܟܝܬ ܐܝܒܐ، ܟܘ ܡܩܘܐ ܐܘ ܠܒܘ، ܡܩܘܐ ܐܘ ܢܦܫܘ، ܡܩܘܐ ܐܘ ܪܘܚܘ، ܕܩܘܕܪܘ ܕܡܝܢܐ ܡܟܡܠܘ ܐܚܐ ܥܐܕܐ بقوة، ܒܚܝܠܘ، ܚܬܘ، ܗܢܘ ܝܘ. ܒܣ ܠܐ ܬܝܘ مطلوب. ܡܫܝܚܘ ܣܡ ܠܗ ܝܘܡܐ ܕܢܘ ܗܝܐ ܟܬܘܐ ܝܠܗ ܚܕܟܡܐ ܬܪܢܝܘ، ܟܬܘܐ ܝܠܗ سبب. لأنه ܗܝܐ ܐܬܝ، ܠܐ ܐܬܝ ܒܣ ܠܓܢ ܡܩܕܐ ܟܡܘ ܝܘܡ̈ܐ ܒܝܢܘܬܝܢܐ، ܐܬܝ ܕܡܚܠܨ ܐܝ ܒܪܝܬܬܐ ܟܘܠܗ، ܘܡܕܥܪ ܠܢ ܟܘܠܢܐ ܬܡܢ ܠܘ ܣܝܦܘ ܕܘ ܒܒܘ. ܦܗܢܘ ܕܡܝܢܐ ܐܠܦܝܘ ܕܫܢܝܘ ܐܝ ܢܘܫܘܬܘ ܢܛܝܪܘ ܕܘܬܐ ܐܘ ܡܚܠܨܘܢܢܘ ܘܦܘܪܘܩܢܘ ܠܝ ܒܪܝܬܝܕܢ. ܦܐ ܘܡܕܐ ܕܣܡ ܠܗ ܘܡܕܐ ܕܐܬܝ ܠܓܢܗ، ܗܩܐ مهم ܝܘ ܕܨܘܝܡ ܐܘ ܨܘܡܘ ܘܡܚܕܪ ܪܘܚܗ ܠܘ ܥܡܠܢܘ ܠܘ ܥܒܘܕܢܘ ܕܟܬܝܘ ܓܠܒܐ ܪܒܘ ܠܝܘ خلاص ܕܝ ܢܘܫܘܬܘ ܟܘܠܗ. ܟܝܒܢ ܕܕܥܝܢܐ إنه ܐܘ ܨܘܡܢܘ واجب ܝܘ ܐܥܠܝܢܐ، ܐܡ ܐܚܢܐ ܣܢܝܩܘܝܢܐ ܠܘ ܡܕܢܘ؟ ܚܙܝ، ܡܫܝܚܘ ܠܐ ܐܡܪ ܠܗ، ܠܐ ܦܬܚ ܠܗ مسألة إنه ܠܘܙܡ ܨܝܡܝܢܐ. ܐܚܢܐ ܒܡܫܝܚܘܝܘܬܘ. ܠܐ ܦܪܕ ܠܗ، ܠܐ، ܠܐ، ܠܐ. حتى ܐܝ ܨܠܘܬܘ ܣܬܐ ܡܫܝܚܘ ܠܐ ܦܪܕ ܠܗ. ܝܥܢܝ، ܒܣ ܐܡܪ ܠܗ ܐܝܢܐ ܩܕ ܡܨܠܘܬܘ ܗܘܟܐ ܡܨܠܝܘ. أيوة. ܝܥܢܝ، ܒܘܫ ܟܠܢܘ ܣܘ. ܝܥܢܝ، ܐܚܢܐ ܒܡܫܝܚܘܝܘܬܘ ܠܘܙܡ ܟܠ ܡܕܐ ܣܝܡܝܢܐ ܠܗ ܒܚܐܪܘܬܘ. ܘܟܠ ܡܕܐ ܣܝܡܝܢܐ ܠܗ ܒܩܢܥܝܕܢ. ܘܟܠ ܡܕܐ ܣܝܡܝܢܐ ܠܗ ܒܚܘܒܘ. ܩܝܘ، لأنه ܐܝ ܙܘ ܡܕܐ ܟܬܝܘ مجبور ܣܝܡܝܢܐ ܠܗ، ܢܩܬ ܟܘ ܡܗܙܒܝܢܐ ܡܢܗ، ܐܘ ܟܡܚܝܣܝܢܐ ܠܗ ܝܘܩܪܘ، ܐܘ ܠܐ ܟܒܥܝܢܐ ܣܝܡܝܢܐ ܠܗ. ܝܥܢܝ ܕܡܝܢܐ ܐܘ ܬܠܡܝܕܘ ܒܝ ܡܕܪܫܬܘ، ܢܩܬ ܕܘܒܬ ܠܗ ܘܠܝܬܘ وظيفة ܕܣܡ ܠܗ homework ܡܕܐ، ܝܥܢܝ، ܢܩܬ ܟܘܒܥ ܡܗܙܡ ܗܪܟܐ ܘܬܡܘ ܠܐ ܟܣܡ ܠܗ. ܟܠ ܡܕܐ ܕܟܬܝܘ مجبور، حاكم ܠܐ ܟܪܘܚܡ ܠܗ ܒܪܢܘܫܘ. ܐܘ، ܝܥܢܝ، ܟܠ ܡܕܐ ܟܡܝܠܗ ممنوع مرغوب، ܟܠ ܡܕܐ ܟܡܢܥܬ ܠܗ ܡܢܗ ܟܘܒܥ ܡܫܬܗܐ ܠܗ ܙܬܪ. ܥܠ ܐܘܟܐ ܓܒܢܐ ܒܡܫܝܚܝܘܬܐ، ܕܡܝܢܐ ܥܠ ܐܘ ܨܘܡܐ، ܠܘܙܡ ܕܗܘܐ ܒܚܐܪܘܬܐ. ܕܬܪܬܝ، ܠܘܙܡ ܕܕܥܝܢܐ إنه ܐܚܢܢ ܣܢܝܩܘܝܐ ܝܢܐ ܕܨܝܡܝܢܐ. إنه ܐܘ ܨܘܡܐ ܐܠܢ ܟܡܥܘܢ. ܝܥܢܝ ܟܠ ܡܕܐ ܛܠܝܒ ܡܢܝܢܐ ܒܡܫܝܚܝܘܬܐ ܐܘ ܒܡܓܠܝܘܢ ܐܘ ܒܗܝܡܢܘܬܝܕܢ، ܠܬܝܘ إنه ܐܚܢܢ مجبور ܨܝܡܝܢܐ ܠܗ، ܒܣ ܐܚܢܢ ܣܢܝܩܘܝܐ ܕܨܝܡܝܢܐ ܠܗ. ܟܝܬܘ فرق بين مجبور ܘܣܢܝܩܘܝܐ. ܩܝ ܣܢܝܩܘܝܐ ܝܢܐ؟ لأنه ܐܚܢܢ ܟܘ ܥܝܫܝܢܐ ܒܥܠܡܐ، ܝܘܡܐ ܥܠ ܝܘܡܐ ܟܘ ܙܘܝܕ ܐܘ ܗܡܕܝܕܐ، ܟܘ ܙܘܝܕܝ ܩܘܛܪܝܕܐ، ܟܘ ܙܝܕܝ ܐܢ ܢܝܣܝܘܢܝܕܐ، ܟܚܘܙܝܢܐ ܪܘܚܝܢܐ ܩܘܛܪܐ غلبة ܒܒܘܬܝܕܢ، ܥܡ ܐܢ ܥܡܝܕܢ ܢܩܬ، ܥܡ ܓܝܪܢܝܕܢ، ܥܡ ܐܢܝ ܥܒܘܕ̈ܐ ܕܫܘܓܠܝ ܥܡܝܢܐ ܢܩܬ. ܦܐ ܐܘ ܡܝܕܢܐ، إذا ܐܚܢܢ ܠܐ ܟܡܝܕܝܢܐ قوة ܘܚܝܠܐ ܡܝ ܫܡܝܐ، قوة ܘܚܝܠܐ ܡܝ ܗܝܡܢܘܬܐ، ܨܥܒܐ ܝܘ ܩܕܪܝܢܐ ܡܟܡܠܝܢܐ، ܟܢܦܠܝܢܐ غلبة ܒܬܪ ܦܠܘܬܐ غلبة، ܝܥܢܝ ܒܟܫܠܐ غلبة ܟܘܬܢ ܩܘܡܝܢܐ. ܦܐ ܡܢܝ ܐܘ ܡܕܐ ܟܕܡܥܘܢ ܘܩܘܕܪ ܡܥܘܢ ܐܘ إنسان؟ ܐܘ ܡܕܐ ܪܘܚܢܝܐ. ܐܘ ܡܕܐ ܪܘܚܢܝܐ ܓܒܝܢܐ ܝܕܝܥܐ ܝܘ. ܕܡܝܢܐ ܐܘ ܦܓܪܐ ܝܘ، ܚܘܕܪ ܐܘ ܐܪ̈ܙܢܐ، ܐܝ ܨܠܘܬܐ ܝܘ، ܐܘ ܨܘܡܐ ܝܘ. ܦܐ ܟܡܚܣܝܢܐ ܐܚܢܢ ܪܘܚܝܢܐ إنه ܣܢܝܩܘܝܐ ܝܢܐ ܕܨܝܡܝܢܐ، ܕܩܕܪܝܢܐ من خلال ܕܘ ܨܘܡܐ، عبر ܕܘ ܨܘܡܐ، إنه ܡܝܕܝܢܐ ܚܝܠܐ ܚܕܬܐ، ܝܘܠܦܢܐ ܚܕܬܐ، ܩܕܪܝܢܐ ܟܝܟܐ ܙܒܛܝܢܐ ܐܘ جسد، ܐܘ ܦܓܪܢܐ، ܕܘܣܘܝ ܡܕܐ ܕܟܘܒܥ، ܡܚܣܝܢܐ إنه ܐܚܢܢ ܟܬܠܢ ܫܘܠܛܢܐ ܥܠ ܐܘ جسد ܕܝܕܢ، ܠܐ ܗܝܐ ܟܬܠܗ ܫܘܠܛܢܐ، ܘܡܕܐ ܕܟܘܒܥ ܬܪܘܨܘܝܐ ܢܩܬ، ܘܡܝܕܢܐ ܟܡܐܕܐ ܠܢ، ܡܕܪ ܠܢ ܙܬܪ ܟܡܢܦܥ ܠܢ. ܦܐ ܥܠ ܐܘܟܐ، ܐܘ ܨܘܡܐ ܐܠܢ ܟܕ ܡܫܝܚܝܘܬܐ، ܠܐ ܟܡܫܓܘܠܝܢܐ ܒفرض ܐܘ إنه ܡܕܐ واجب ܐܘ ܠܘܙܡ ܨܝܡܝܢܐ ܠܗ. ܘܚܒܪܢܐ ܠܐ ܟܡܚܣܢܐ ܠܗ غلبة، ܝܥܢܝ، ܗܘܟܐ، ܝܥܢܝ، ܡܫܝܚܝܐ. ܠܬܝܘ ܚܒܪܐ غلبة ܡܫܝܚܝܐ. لأنه ܒܚܐܪܘܬܐ، ܐܘ إنسان ܟܣܘܝܡ ܙܬܪ، ܟܘܐ راحة ܙܬܪ. ܥܠ ܐܘܟܐ ܠܘ ܐܚܢܢ ܣܢܝܩܘܝܐ ܝܢܐ، ܘܐܠܢ ܣܢܝܩܘܬܐ ܕܨܝܡܝܢܐ، طبعا، ܐܘ ܡܕܐ ܕܩܕܪܝܢܐ ܥܠܗ. ܐܘ ܒܥܕܬܝܕܢ ܕܣܘܪܝܝܐ، ܟܡܝ إنه ܓܡܐ ܠܝܬܐ ܐܣܘܐ، ܐܢ ܢܝܫܐ ܛܥܝܢܐ، ܘܚܕ ܟܬܠܗ ܕܪܡܢܐ ܟܡܝܕ، إنه ܓܡܐ ܠܝܬܐ ܕܠܐ ܨܝܡܝ. ܗܕܟ ܕܡܪ ܠܗ يمكن ܟܝܒܢ ܕܕܥܝܢܐ ܥܠ ܡܢ ܟܡܦܪܘܕ ܐܘ ܨܘܡܐ، غير ܚܠܢ ܝܥܢܝ. ܙܝ، ܐܘ ܨܘܡܐ ܕܡܝܢܐ، ܐܘ ܨܘܡܐ ܪܒܐ، غير ܡܐ ܨܘܡܐ ܐܚܪܢܐ. ܝܥܢܝ ܟܬܠܢ ܨܘܡܐ ܕܢܝܢܘܐ ܘܨܘܡܐ ܪܒܐ، ܟܝܬܐ ܒܥܝܐ ܡܕܐ ܟܫܡܐ قطوع، انقطاع. إنه ܚܕ ܠܐ ܟܐܟܠ ܗܠ ܐܘ ܦܠܓܐ ܕܝܘܡܐ. ܕܡܝܢܐ ܗܠ ܡܢܗ ܟܘܦܝܫܝ ܠܘ ܒܣܠܐ 12، ܝܥܢܝ ܟܡܨܠܢ ܘܒܬܪ ܟܐܟܠܝ، ܗܠ ܡܢܗ ܟܘܦܝܫܝ ܠܐ 3، ܠܐ 6. ܦܐ ܗܢܐ ܡܕܐ ܢܩܬ، ܚܕ ܟܘܐ ܟܝܘܐ، ܟܡܝܕ ܕܪܡܢܐ ܨܦܪܝܬܐ، ܕܘ شكر، ܕܘ ضغط، ܕܘ كوليسترول، ܟܘ ܕܥܢܐ ܡܢ ܠܝܒܐ. ܦܐ ܗܘ ܩܕܪܝܢܐ مثلا ܟܐܡܪ، ܩܕ ܠܐ ܩܕܪܬ، ܐܟܘܠ ܡܕܐ ܨܦܪܝܬܐ ܕܡܝܢܐ، ܠܬܝܘ شرط إنه ܕܐܟܠ ܒܣܪܐ، ܝܥܢܝ. ܐܘ ܓܘܝܬܐ، ܟܝܒܐ ܕܐܟܠ مسائل ܐܚܪ̈ܢܐ ܣܬܐ، إذا ܕܟܘܒܥ ܨܘܝܡ، ܝܥܢܝ، إذا ܕܟܘܒܥ ܨܘܝܡ. ܘܒܬܪ ܡܢܗ ܩܡܘܕ ܘܕܪܡܢܝܕܐ. ܐܝܢܐ ܩܕ ܗܘܐ ܚܕܐ ܛܥܘܢܬܐ، ܗܝܘ ܣܬܐ، ܝܥܢܝ، ܟܕܥܬ ܟܝܬܐ، ܝܥܢܝ، ܒܓܘܐ ܟܝܬܐ ܢܥܝܡܐ، ܦܐ إنسان مسؤولية ܝܘ، ܗܝܘ ܣܬܐ ܠܘܙܡ ܫܡܥܘ ܠܕܟܬܪ ܐܘ ܠدكاترة ܡܟܡܝܠܐ. ܝܥܢܝ، ܐܝ ܥܕܬܐ ܠܬܝܘ ܟܕ ܟܡܝ ܠܘ ܐܠܗܐ، ܠܘ ܥܕܬܐ ܠܘ ܟܙܒܛܝ ܟܕ ܟܡܝ ܒܝܕܝܗ ܗܢܐ ܨܘܬ ܘܠܘܙܡ ܚܕ ܟܪܦܐܟܢ ܠܘܙܡ ܨܝܡܘܬܐ ܠܘ ܒܫܟܠܢ، ܐܚܢܢ ܒܨܘܡܐ ܠܬܝܘ ܗܘܟܐ ܓܒܝܢܐ. ܐܝ ܥܕܬܐ ܐܝܡܐ ܝܘ، ܘܠܐ ܒܪܘܝܚܐ ܝܘ، ܘܟܡܘ ܠܡܗܝܡܢܝܕܐ، ܠܢܥܝܡܝܕܐ، ܠܢܒܢܝܕܐ، إنه ܨܘܡܘ ܡܕܐ ܕܩܘܕܪܘܬܐ ܥܠܗ، ܘإنسان ܩܝܘ ܗܝܐ ܘܠܝܒܐ ܡܢ ܠܘܙܡ ܟܕܥܘ، ܝܥܢܝ، ܐܝ ܥܕܬܐ ܟܘܡܚܬܐ ܡܢ ܫܟܠ ܐܘ ܨܘܡܐ، ܘܒܬܪ ܗܬ ܟܕ ܡܗܝܡܢܐ. ܗܬ ܡܗܝܡܢܐ، ܝܥܢܝ ܣܡ ܡܕܐ ܕܩܕܪܬ. ܕܡܝܢܐ ܡܕܐ ܒܘ ܣܘܢܗܕܘܣ ܓܒܝܢܐ ܣܬܐ حتى إنه ܐܘ ܨܘܡܐ ܟܝܒܐ ܩܕ ܨܝܡ ܠܗ ܣܬܐ ܕܚܕ ܠܐ ܩܘܕܪ 5 ܝܘܡܐ، ܨܘܝܡ أول ܫܒܬܐ، آخر ܫܒܬܐ، ܘܟܦܘܝܫ ܣܬܐ ܐܪܒܥܐ ܘܕܡܝܢܐ ܘܥܪܘܒܬܐ. ܚܘܙܝܢܐ ܒܘܢܬܐ تقريبا ܟܢܦܩܝ 24 ܝܘܡܐ، ܝܥܢܝ تقريبا ܦܠܓܐ ܕܘ ܨܘܡܐ ܟܘ ܨܝܡܝ ܠܗ. ܐܢܘ ܣܬܐ ܫܟܠ ܟܡܥܘܢ ܢܩܬ ܐܘ إنسان ܠܐ ܩܘܕܪ مثلا ܕܡܬܐ 5 ܝܘܡܐ. ܝܥܢܝ ܐܝܢܐ ܩܕ إنسان ܕܡܢܟܝܘܗ ܐܘ إنسان ܘܫܟܠ ܪܡܕܘ ܕܘ ܫܘܓܠܝܕܐ ܠܟ معاون ܠܗ، ܕܡܬ ܠܗ 50 ܝܘܡܐ يمكن ܠܐ ܩܘܕܪ. ܦܐ ܟܡܢܥܡܬ ܠܗ ܥܠ ܚܨܐ ܫܝܟܐ ܠܐ ܓܢ ܩܘܕܪ ܛܘܥܢ ܠܗ. أيوه. ܐܝܙܐ ܟܡܚܬܬ ܠܗ ܘܛܥܢܘ ܪܒܐ ܥܠ ܚܨܐ يمكن ܢܘܦܠ ܠܕܚܡܘ ܛܥܢܢܘ، ܐܘ ܡܘܝ ܕܩܪܪ ܠܐ ܟܨܘܝܡ أبداً. ܒܣ ܐܝܢܐ ܩܕ ܫܝܟܐ ܟܡܢܥܡܬ ܠܗ ܥܠܗ ܕܡܬ ܠܗ مثلاً ܐܝܙܐ ܠܐ ܩܕܪܬ على الأقل ܒܘ ܨܘܡܐ ܕܡܝܢܐ أول ܫܒܬܐ ܘآخر ܫܒܬܐ ܘܐܪܒܥܐ ܘܥܪܘܒܬܐ. ܗܘܟܐ ܟܡܫܓܥܬ ܠܗ ܕܨܘܝܡ. ܐܚܡܕ، ܕܡܬ ܠܢ ܚܒܪܘ ܚܪܝܬܘ ܒܟܪܘܪܬܘ ܕܐܕܝܘܡ؟ ܟܘܒܢܘ ܕܐܡܪܢܘ ܒܣ ܐܝ ܕܪܒܘ ܦܐܝܬܘ ܨܘܡܘ ܓܘ ܡܫܝܚܝܘܬܐ، لأنه ܠܘܙܡ ܒܣ ܡܫܓܠܢܘ ܥܠ ܗܘܟܐ، ܐܚܢܐ ܡܫܓܠܝܢܐ ܒܘ ܨܘܡܘ. ܐܚܢܐ ܐܡܫܝܚܘܝܐ طبعاً ܘܨܘܡܘ ܕ50 ܝܘܡܐ ܗܝ ܬܪܝ ܨܘܡܐ، ܬܪܝ ܨܘܡܐ، ܝܥܢܝ ܠܐ ܬܝ ܨܘܡܘ ܚܕ. ܨܘܡܘ ܕܐܢ ܐܪܒܥܝ ܘܨܘܡܘ ܕܘܚܫܘ. ܨܘܡܘ ܕܐܢ ܐܪܒܥܝ، ܗܢܘ ܨܘܡܘ ܕܨܐܡ ܠܗ ܡܘܪܢ ܝܫܘܥ ܡܫܝܚܘ، ܘܐܝ ܥܕܬܐ ܒܬܪ ܛܠܒ ܠܗ ܡܢ ܡܗܝܡܢ̈ܐ إنه ܗܢ ܟܣܬܐ ܨܝܡܝ ܘܨܘܡܢܘ 40 ܝܘܡܐ ܟܕ ܨܐܡ ܡܘܪܢ ܝܫܘܥ ܡܫܝܚܘ. ܒܣ طبعاً لأنه ܨܝܡܝ ܕܠܘ ܡܟܠܘ ܕܠܘ ܫܬܘܝܘ ܘܫܝ ܨܥܒܘܝܘ، ܦܐ ܟܨܝܡܝ ܕܡܝܢܐ ܟܠ ܝܘܡ ܒܫܟܠ ܠܐ 12 ܠܐ ܟܐܟܠܝ ܘܒܬܪ ܗܢܐ ܟܐܟܠܝ. ܒܣ ܥܠܘܙܝܬܘ طبعاً. ܘܨܘܡܢܘ ܠܐ ܦܐܝܬ direct، ܝܥܢܝ أول ܕܡܝܢܐ ܡܘ ܕܘܪܘ ܩܐܡܘ، يمكن ܕܬܪܘ، ܕܬܠܘܬܘ ܕܚܙܝܢܐ إنه ܘܨܘܡܢܘ ܒܕܠ ܠܗ ܐܡܫܝܚܘܝܐ طبعاً ܠܐ ܐܝ ܥܕܬܐ، ܝܥܢܝ ببداية ܗܝ ܦܪܕ ܠܗ، ܟܝܬܘ ܗܢ ܡܗܝܡܢ̈ܐ، ܗܢ ܡܢ ܕܝܪ̈ܘܝܐ، ܒܕܠ ܠܗ ܒܘ ܨܘܡܘ ܒܬܪ ܗܕܝ ܗܕܝ، ܐܝ ܥܕܬܐ بمجامع محلية ܟܕ ܟܡܝ، local، ܦܐܫ ܟܡܛܟܣܝ ܐܡܐ ܣܝܠܢܝ، ܘܒܬܪ ܗܢܩܐ ܐܝ ܥܕܬܐ ܟܠܗ ܡܕܠܗ ܐܘ ܫܟܠ ܕܘ ܨܘܡܘ. ܒܣ ܐܘ ܨܘܡܘ ܘܩܡܘܝܐ ܕܦܐܝܬ ܠܝ ܥܕܬܐ، ܟܡܐ ܝܠܗ ܨܘܡܘ ܕܚܫܐ، ܠܝܬ ܗܘܐ ܫܒܬܐ، ܨܝܡܝ ܗܘܘ ܝܘܡܐ ܕܚܡܫܐ ܥܨܪܝܐ ܕܡܝܢܐ ܕܐܟܠܝ ܗܘܘ، ܟܕ ܐܝ ܕܪܒܘ ܡܫܝܚܘ ܐܟܝܠܗ ܐܘ ܦܨܚܘ ܥܡ ܬܠܡܝܕܝ̈ܕܗ، ܘܨܝܡܝ ܗܘܘ ܒܬܪ ܝܘܡܐ ܕܥܪܘܒܬܐ ܟܠܗ ܝܘܡܐ ܕܫܒܬܐ، ܦܘܬܘ ܕܨܦܪܘ ܕܚܘܫܒܘ، ܐܝ ܕܪܒܘ ܨܘܡܘ ܕܢܝܢܘܐ. أيوه. ܬܠܘܬܘ ܝܘܡܐ، ܬܪܝ ܝܘܡܐ ܕܠܘ ܡܟܠܘ، ܝܘܡܐ ܕܬܠܘܬܘ ܒܬܪ ܕܡܝܢܐ ܡܘܩܝܪܘ ܘܕܥܕܬܐ ܕܘ ܩܝܡܬܘ، ܐܟܠܝ ܗܘܘ، ܝܥܢܝ ܡܦܛܪܝ ܗܘܘ. ܗܢ ܡܢܝ ܗܘܟܐ ܒܘ ܫܟܠܢܘ ܨܝܡܝ ܗܘܘ. ܒܬܪ ܗܘܝ ܐܫܬܘ ܝܘܡܐ، ܕܡܝܢܐ ܒܘܕܢ ܗܘܐ ܝܘܡܐ ܕܬܪܝ، ܗܠ ܝܘܡܐ ܕܚܘܫܒܘ ܨܦܪܝܬܘ. ܒܣ طبعاً ܗܘ ܣܬܐ ܠܘ ܨܘܡܘ، ܝܥܢܝ ܟܡܝܠܘ ܕܡܝܢܐ ܠܐ ܐܟܠܝ ܗܘܘ ܬܡܝܕܐ. ܥܠܘܙܝܬܘ، ܒܣ ܦܝܫܝ ܗܘܘ ܕܡܝܢܐ ܗܢ ܡܢܝ ܠܐ ܫܬ ܥܨܪܝܐ، ܗܢ ܡܢܝ ܠܐ ܬܠܘܬܘ، ܡܢܝ ܣܬܐ ܒܬܪ ܗܘܝ ܠܐ 12. ܝܥܢܝ ܨܘܡܘ ܗܘܟܐ ܒܕܠܗ ܗܕܝ ܗܕܝ. ܒܬܪ ܡܐ ܨܪܗ ܐܨܘܡܐ، ܐܬܪܝ ܨܘܡܢ̈ܐ ܥܡ ܚܕܘܕܐ. ܕܟܕܡܝ ܨܘܡܘ ܕܐܢ ܐܪܒܥܝ ܘܨܘܡܘ ܕܚܫܐ. ܗܘܝ 49 ܝܘܡܐ، ܘܝܘܡܐ ܕ50 ܟܐܟܠܝܢܐ. ܥܠ ܗܘܟܐ ܟܡܝ ܠܗ ܨܘܡܘ ܕ50 ܝܘܡܐ، ܘܗܢ ܡܢܝ ܟܡܝ ܨܘܡܘ ܕܐܢ ܐܪܒܥܝ. ܘܨܘܡܘ ܕܐܢ ܐܪܒܥܝ ܟܘ ܬܘܝܡ ܝܘܡܐ ܕܥܪܘܒܬܐ ܡܩܡ ܡܢ ܐܘܫܥܢ̈ܐ. ܝܥܢܝ ܟܝܬܘ ܫܒܬܐ ܕܠܥܙܪ، ܒܬܪ ܟܘܬܝܘ ܐܢ ܐܘܫܥܢ̈ܐ، ܝܘܡܐ ܕܥܪܘܒܬܐ ܡܩܡ ܡܢܝ، ܟܘ ܬܘܝܡ ܘܨܘܡܢܘ ܕܡܝ ܨܘܡܘ ܕܐܢ ܐܪܒܥܝ، ܘܟܬܠܗ ܣܬܐ ܐܘ ܨܘܡܘ ܓܒܝܢܐ ܒܥܕܬܐ ܣܘܪܝܝܬܐ ܟܬܠܗ ܛܟܣܝܕܐ، ܝܥܢܝ ܟܬܠܗ ܦܢܩܝܬܐ ܠܪܘܚܐ، ܟܬܠܗ ܡܓܠܝܘܢܐ ܠܪܘܚܐ، ܟܬܠܗ ܨܠܘܬܐ ܠܪܘܚܐ، ܝܥܢܝ ܦܢܩܝܬܐ ܟܡܝܠܘ ܠܐ ܚܪܘ ܠܗ أبداً ܒܦܢܩܝܬܐ ܕܝܘܡܐ ܐܚܪܢܐ ܕܡܬ ܝܘܡܐ ܥܝܘܕܘܝܐ، ܝܥܢܝ ܕܠܬܢܐ ܕܘ ܨܘܡܢܘ. ܘأكيد ܢܩܐ ܕܟܬܝܡܝ، ܒܘܕܝܢܐ ܢܩܐ ܒܫܒܬܐ ܕܚܫܘ، ܗܘ ܣܬܐ ܟܬܠܗ ܨܠܘܬܘ، ܟܬܠܗ ܛܟܣܘ، ܟܬܠܗ ܦܢܩܝܬܘ، ܟܬܠܗ ܟܠ ܡܕܐ ܠܪܘܚܐ، ܗܘܟܐ ܡܛܟܣܝܢܐ ܐܒܗܘܬܘ، ܠܦܘܬ ܟܠ ܝܘܡܐ ܕܦܘܬ. ܘܓܠܒܐ ܛܘܟܘܣܘ ܓܠܒܐ ܫܦܝܪܘ ܘܪܘܚܢܘܝܘ، ܟܡܥܘܢ ܐܘ إنسان ܥܘܝܫ ܐܘ ܨܘܡܘ، ܥܘܝܫ ܐܘ ܚܫܘ، ܝܘܡܐ ܒܝܘܡܐ. ܡܚܣ ܒܩܝܡܬܘ ܕܡܫܝܚܐ ܣܬܐ. ܡܚܣ أكيد ܒܩܝܡܬܘ، ܒܘ ܥܐܕܘ، ܒܘ ܦܨܝܚܘܬܝܕܐ. ܦܨܝܚܘܬܝܕܐ. ܬܘܕܝ سيدنا ܥܠ ܦܘܢܘܝܐ ܫܦܝܪܢܝ. ܬܘܕܝ. ܗܘܟܐ ܚܙܘܝܐ ܪܚܝܡܐ، ܡܛܝܢܐ ܠܝ ܚܪܝܬܘ ܕܟܪܝܪܬܘ ܕܐܕܝܘܡܐ. ܒܬܪ ܡܐ ܕܐܕܥܝܢܐ ܟܠ ܡܕܐ ܥܠ ܐܘ ܨܘܡܘ، ܘܐܝ ܕܪܒܘ ܡܫܝܚܘ ܨܐܡ. ܛܠܒܢܟܘ ܝܘܡܐ ܒܣܝܡܐ، ܦܘܫܘ ܡܫܠܘܡܐ.